ନମସ୍କାର, ମୁଇଁ ଦୀପକ କୁମାର ବାରିକ, ପାସୁରା crop care private limited company. ତ ଆମେ ଆଜି ଗୋଟେ, ଦୀର୍ଘ ମାନେ 15 ଦିନ ଆଗରୁ, ଗତ କିଛି ଦିନ, 15 ଦିନ ଆଗରୁ ଏଇ ଜାଗାରେ ଆଜ୍ଞା ବ୍ୟବହାର କରିଥିଲେ ପାସୁରା ନାଡାଲ, ପାସୁରା କମ୍ପାନୀର ନାଡାଲ, ଯେନ୍ଟାକି BPH control. ତ ଆମେ ଆଜି ଦେଖବାର୍ ଲାଗି ଆଇଛୁନ୍ 15 ଦିନ ପରେ। ଠିକ୍ 1 ତାରିଖ ଦେଇଥିଲେ, ଅକ୍ଟୋବର 1 ତାରିଖ, ଆଜି ଅକ୍ଟୋବର 15 ତାରିଖ, କଳାହାଣ୍ଡି ଡିଷ୍ଟ୍ରିକ୍ଟ, ଓଡ଼ିଶା କଳାହାଣ୍ଡି ଡିଷ୍ଟ୍ରିକ୍ଟ ମହିଚଲା ଗ୍ରାମର, ଆପଣଙ୍କର ନାଁ କାଣା ସାର୍? ଶ୍ରୀକାନ୍ତ ସାହୁ। ଶ୍ରୀକାନ୍ତ ସାହୁ। ଗାଁଟା? ମହିଚଲା। ମହିଚଲା। ଆଚ୍ଛା, ଆପଣ ଇନୁ ଗତ 1 ତାରିଖ ଏ ନାଡାଲ ଇଏ ଜାଗାରେ ସ୍ପ୍ରେ କରିଥିଲେ? ସ୍ପ୍ରେ କରାଯାଇଥିଲା। ଏଇ ଜମିରେ? ଏଇ ଜମିରେ। ଏଇ ଜମିରେ ସ୍ପ୍ରେ କରିଥିଲେ। ହଁ। ସେତେବେଳେ ଟିକେ ଟିକେ ମାନେ ଆପଣ BPH ଗୋଟେ ଗୋଟେ ଜଣା ପଡୁଥିଲା। ଗୋଟେ ଗୋଟେ ଜଣା ପଡୁଥିଲା। ସାର୍। ଆଜିକା ଡେଟ୍ରେ ମୁଇଁ ଆଜି ଆପଣଙ୍କର ଫିଲ୍ଡକେ ଆସିଛେ। ଆଜ୍ଞା। ଆପଣ କେନ୍ତା, ଆଜି ଦେଖିଲା ପରେ କେନ୍ତା ଲାଗୁଛେ ଆପଣକେ ଟିକେ? ଧାନ ତ ଆଜ୍ଞା ପୁରା ସଫା ଅଛି। ତ ସଫା ଅଛି। କାଁ ଭାଁ ଗୋଟେ ଗୋଟେ ଦିଶୁଛନ୍। କାଁ କେନ୍ତା କେନ୍ତା ଦିଶୁଛନ୍। ଆଜ୍ଞା। ବାକି ଆପଣଙ୍କୁ ଇ ପ୍ରଡକ୍ଟ ଉପରେ କେନ୍ତା ଲାଗଲା? ପ୍ରଡକ୍ଟ ତ ଭଲ ଅଛି ଆଜ୍ଞା। ପ୍ରଡକ୍ଟ ଭଲ ଅଛି। ତ ଆପଣ ଚାଷୀମାନଙ୍କୁ କାଣା କହିବେ? ଚାଷୀମାନଙ୍କୁ କହିବି ସାର୍, ଏଇ ପ୍ରଡକ୍ଟଟା ବ୍ୟବହାର କଲେ ଭଲ ହବା, ରିଜଲ୍ଟ ବି ଭଲ ଅଛି। ରିଜଲ୍ଟ ବି ଭଲ ଅଛି। ଆଜି 15 ଦିନ ହେଲାନ ଆପଣଙ୍କର ଜମି ସୁରକ୍ଷିତ ଅଛି। ସୁରକ୍ଷିତ ଅଛି। ସୁରକ୍ଷିତ ଅଛି। ତ ଆପଣ ଏଇ ନାଡାଲ ଉପରେ ଆପଣ ଚାଷୀମାନକେ କାଣା କହିବେ, ମାନେ ଟିକେ କହୁନ୍ ଟିକେ। ଆଜ୍ଞା, ଚାଷୀକେ କହିବି ଯେ ନାଡାଲ ବ୍ୟବହାର କଲେ ଭଲ ହବା, ତାର କଣ୍ଟ୍ରୋଲ ବି ଠିକ୍ ଅଛି, 15 ଦିନ ତ ହେଇଛେ ଆଜ୍ଞା। କାଏଁଥିର୍ ଲାଗି କଣ୍ଟ୍ରୋଲ ଠିକ୍ ଅଛି? ଏଟା BPH ଲାଗି କଣ୍ଟ୍ରୋଲ ଠିକ୍ ରହୁଛେ। BPH ଲାଗି କଣ୍ଟ୍ରୋଲ ଠିକ୍ ଅଛି। ଆପଣ କେତେ ଏକର ଚାଷ କରୁଛନ୍? ମୋର ଆଜ୍ଞା 20 ଏକର ଚାଷ। 20 ଏକର ଚାଷ କରୁଛନ୍। କିନ୍ତୁ ଆପଣଙ୍କର ମାନେ ଆମେ କହିଥିଲୁ ଆମେ ଏକରେ ଆପଣ ବ୍ୟବହାର କରବେ। ହଁ, ଏକରେ ବ୍ୟବହାର। ଆପଣ ଏକରେ ଜମିରେ ବ୍ୟବହାର କରିଛନ୍। ବ୍ୟବହାର କରାହେଇଛି। ତ ଏକରେ ଜମିଟା ଆପଣ ଠିକ୍ ଅଛି? ଠିକ୍ ଅଛି ଆଜ୍ଞା। ମୋଟାମୋଟି ହିସାବରେ। ଠିକ୍ ଅଛି। ଠିକ୍ ଅଛି, ଦେଖୁନ୍ ଆଜ୍ଞା, ଆପଣଙ୍କର ଆଗରେ ଚାଷୀ, ମହିଚଲାର ଗୋଟେ ବିଗ୍ ଫାର୍ମର୍ସ, 20 ଏକରର ଚାଷୀ ଏଠି ଜଣେ। ଆମେ ତାକୁ ଟ୍ରାଏଲ୍ ବେସିସ୍ରେ 1 ଏକର ବ୍ୟବହାର ଲାଗି, କରବାର୍ ଲାଗି କହିଥିଲୁ। ଅନ୍ୟ ଚକଡ଼ା ମାନେ BPH medicine ଅପେକ୍ଷା ଏଇଟା ଆଜ୍ଞାକୁ ସାଟିସ୍ଫାକ୍ସନ୍ ଦେଇଛେ, ରିଜଲ୍ଟ ଭଲ୍ ଦେଇଛେ। ଆଉ ଆପଣମାନେ ବି ବ୍ୟବହାର କରୁନ୍। ଏଇ ହଉଛେ ପାସୁରା ନାଡାଲ, ମାନେ ପାସୁରା କମ୍ପାନୀର ନାଡାଲ, ଆଉ ବ୍ୟବହାର କରୁନ୍ ଆଉ ଧାନକେ ସୁରକ୍ଷିତ ରଖୁନ୍। ଠିକ୍ ଅଛି। ଠିକ୍ ଅଛି।